ຄົນເມືອງໂຮມຕຸມລັກເຂົ້າຂຸດຄຳໃນເຖື່ອນຍາເຈົ້າໜ້າທີ່ທີ່ຍອບກຸມຂັງວ່າໃນ. ມາສົ່ງເຖິງຜູ້ປັນເອັນປັນແຮງເຮົາຂ້າກູຕິກູຕັງຕັງເສັງຢູ່ຄາອໍ. ໃນກ້ອງ CCTV ອັນໄດ້ຮ່າງແຮນໄວ້ໃນການຊະນະບຸລີຕີໜຶ່ງນັ້ນ ໄດ້ຫັນຄົນມີຕັງຜິດເປັນຄົນຊາວເຄີຢາງ ເຊິ່ງເຂົາລັກຂຸດຄຳອັນນຳແມ່ນຊອມໝາຍມີເມືອງໄທວ່າໃນ. ຜູ້ມີປຸນພອນທີ່ການຊະນະບຸລີເຂົາ ເຊິ່ງຕື້ຊຽນເຊີເສ ໄດ້ຫັນມີລອງຕົ້ງໜຶ່ງໃນເຖື່ອນທອງພະພຸມ ທີ່ຍອບໄລ່ຄົນຫຼີທາງເຖິມ ເປັນຄົນເມືອງມ່ານຍຶດເອົາໄລ່ດິນແລເຄື່ອງໃຊ້ໂຄຕື້ຕັງນຳ. ເຂົາຍອມຮັບວ່າໄດ້ລັກເຮັດມາຫຼາຍປອກຫຼາຍກຳຍາວວ່າໃນ. ເມື່ອໃນວັນທີ 27 9 ເດືອນ ປີ 2025 ນັ້ນ ເຈົ້າໜ້າທີ່ປ່າເຖື່ອນທອງພະພຸມ ເສຕອນການຊະນະບຸລີ ອີກທັງຜູ້ມີປຸນພອນຝ່າຍກ່ຽວຂ້ອງ ໂຮມກັນທີ່ຍອບໄລ່ຄົນຮ້າຍສາມກໍ ອັນຄຶງກວ່າຫາຂຸດຄຳທີ່ໃນຫ້ອງນ້ຳວ່າໃນ. ລອງທີ່ຍອບໄລ່ປອກໃນລູກຕີກ້ອງໄຖ CCTV ອັນຕັ້ງໄວ້ໃນເຖື່ອນ ອັນມີໃນເອິງປີລອກ ເວງທອງພະພຸມເສ ປັນຟາງເຖິງເຈົ້າໜ້າທີ່ເຂົາ ມີລອງຕົ້ງໜຶ່ງເຂົ້າມາໃນພື້ນທີ່ປ່າເຖື່ອນນັ້ນ. ວາຍນັ້ນຜູ້ມີປຸນພອນເຂົາຈັ່ງເຂົ້າຊອກເຕົາໃນເຖື່ອນນັ້ນເສ ເປົ້າໄວ້ຊອມເສັ້ນຕາງຄົນໄປນັ້ນວ່າໃນ. ເມື່ອເຊັບເທັມບາ 26 ວັນ ຍາມກາງໃນໝອກ 3 ໂມງ 30 ມິນິດນັ້ນ ເຈົ້າໜ້າທີ່ເຂົາໄດ້ຫັນຄົນຊາຍກໍໜຶ່ງ ອັນມີຊື່ວ່າຊາຍເລັກ ອາຍຸ 30 ປີ ເມື່ອມັນໄປຍອມຮັບວ່າມາຊອມເອື້ອຍກໍມັນແທງສອງກໍໃນນັ້ນ ເຈົ້າໜ້າທີ່ເຂົາຈັ່ງຊິເປີ້ເສ ຄືນທີ່ຍອບໄລ່ຊາຍຊໍ ອາຍຸ 25 ປີ ແລ ຊາຍຊໍຫຼີທູ ອາຍຸ 17 ປີ ແທງສອງກໍວ່າໃນ. ຄົນມີຕັງຜິດເຂົາທັງໝົດ ອັນອຳມີໝາຍຜັງສັງນັ້ນ ຍອມຮັບວ່າໄດ້ລັກລອມເຂົ້າມາຫາຂຸດດິນແລໝາກຫີນ ອັນປາທາດຄຳ ຕາໄດ້ເອົາເມືອຂາຍປັນຊອມຮ້ານໃນວານວ່າໃນ. ເຈົ້າໜ້າທີ່ເຂົາທີ່ໄລ່ໂຄຂອງອັນເປັນຂໍ້ມັນແກ່ນຫຼາຍໆອັນ ປາເຈມດິນແລໝາກຫີນ ອັນປາທາດຄຳ ໂຮມກັນນ້ຳໜັກເຕມີຢູ່ 25.7 ກິໂລກຣາມເຫຼືອໆ ອີກປາເຄື່ອງໃຊ້ໂຄຕື້ໃນລອງຜິດໝາຍມີວານເມືອງແທງຫຼາຍໆອັນວ່າໃນ. ເຈົ້າໜ້າທີ່ເຂົາໄລ່ເອົາຕັງຜິດເຈີເຂົາຫຼາຍໆລອງ ເໝືອນດັ່ງລອງປົນແປນເຂົ້າຢາປ່າເຖື່ອນ, ລອງຢາຮູ້ສະພາວະນ້ຳລິນຫີນຜາ ແລ ລອງເຮັດການຫາປ້າຍໝາກມີ ອັນອຳມີໄວ້ຂວ້າງເຊິ່ງໃນວ່າໃນ. ລຸ່ມຕະລາເສຕອນທອງພະພຸມໃນ ເມື່ອອ່ອນຕັ້ງຍາມປັນຕົດຕາມຂໍ້ຄົນເຊີຍາມປົນແປນໝາຍມີ ລອງລັກສັກຂຸດເຊິ່ງໃນມາຫຼາຍໆກໍເສ ຄົນເຊີໄລ່ຜິດແມ່ນໝາຍມີເຊິ່ງເມືອງລ້ວນເຫຼືອນັ້ນ ສັງວ່າເປັນຄົນນອກເມືອງໃນ ພໍຕົດຕາມຄອກເຍົາໂຕກວ່າຈຶ່ງ ໄດ້ຖືກປົດແປດຊັ້ນຖານ ແລ ໄດ້ຖືກລຶບອອກເມືອງໄທ ຂຶ້ນເຊັນໝາຍລຳໄວ້ເສ ຕື່ນວ່າອຳສັ່ງເຂົ້າເມືອງໄທແທງເສປອກວ່າດັ່ງໃນ. ຂໍ້ມູນອັນນີ້ແທ້ກໍເຮົາຂ້າໄດ້ອີງເອົາມາທີ່ຂ່າວເມືອງໄທເຂົາແຕ້ມຕັ້ງໄວ້ໃນຄາອໍ.